ຕອນນີ້ບ່າຍ 2 ນັກທ່ອງທ່ຽວກຳລັງເຂົ້າມາ ເພາະເຂົາເຈົ້າມາທ່ຽວເມືອງອັນຫິມະ ຂາວໄປໝົດເລີຍ ຂາວສົວຫຼົວ ໝອກກະລົງ ໝອກລົງຫຼາຍ ຫຼຽວໄປທາງພຸ້ນ ບໍ່ໄດ້ຈະເລີນຫູຈະເລີນຕາດອກ ມີແຕ່ໝອກ ຂັບລົດກະຍາກ ຍ່າງກະຍາກ ເຂົາເຈົ້າໄດ້ໂຮຍຫີນໄວ້ ເພາະມັນຈະມື່ນ ໂຮຍທາງຍ່າງ ໝອກ ໝອກຫຼາຍ ທາງພຸ້ນກະນັ້ນ ໂອ້ຍ ເອົາເຮັດໃຫ້ເບິ່ງໃນເມືອງ ເພາະຢູ່ເມືອງນ້ອຍ ຮ້ານຄ້າກໍບໍ່ຫຼາຍ ແຕ່ວ່າອັນຈຸດເດັ່ນຂອງເມືອງນີ້ກໍຄືອັນມີອັນເຮືອຕັດນ້ຳແຂງ ແລ້ວກໍເມືອງຫິມະ ເຂົາເຈົ້າອັນນັກທ່ອງທ່ຽວກໍຈະພາກັນມາອັນນັ້ນ ເຮືອຕັດນ້ຳແຂງ ເພາະວ່າມັນເປັນ ຢູ່ນີ້ເປັນທະເລສາບນ້ຳຈືດ ນັກທ່ອງທ່ຽວກໍຊິຫຼາຍ ເລີ່ມທະຍອຍເຂົ້າມາລະ. ເອົາ ເຮັດໃຫ້ເບິ່ງ ເພິ່ງຈະບ່າຍ 2 ນີ້ ມື້ນີ້ເລີກງານໄວ ເພິ່ງຈະບ່າຍ 2 ບ່າຍ 2 ກໍມືດລະ. ຕຶກສູງໆ ຫຼຽວບໍ່ເຫັນດອກ ອັນເຫັນແຕ່ໄຟອັນໄກໆ ພຸ້ນ ອັນມັນນັ້ນພຸ້ນໄກໆ ຫຼຽວບໍ່ເຫັນໄຟ ມັນໝອກຫຼາຍ. ເອົາ ສ່ຳນີ້ລະ.